ດ. ຈັກໂລໂຕໂຕ້ ປະມານກີ່ກິໂລ? 5 ໂລຂຶ້ນ ນີ້ນະ. 5 ໂລຂຶ້ນ ເກືອບລ້ານອະ ເກືອບລ້ານກີບອະ. ລ້ານກີບ 3000 ກວ່າ. ເອົາໄປເຮັດຫຍັງກິນ ຕົ້ມບໍ່ ຫຼືໄປລາບ? ຄືຢູ່ ຄືໄດ້ຢູ່. ພີ່ເຄນຂຶ້ນບໍ່? ຄັບ ຄັບ. ດີ ສະບາຍດີ ສະບາຍດີ ສະບາຍດີ. ປາກເຊ ປາກເຊ ນະຄອນປາກເຊ. ຮອດປາກເຊເດີ ຮອດແລ້ວ. ຈະໃຫ້ໂຕໂຕ້ພາມາທ່ຽວ ວັນນີ້ເຮົາຊິພາມາທ່ຽວຕະຫຼາດ ດາວເຮືອງ ດາວເຮືອງ ປາກເຊ. ດາວເຮືອງ ປາກເຊ ກຳລັງດີເລີຍ ກຳລັງດີເລີຍ. ແຄ່ ປາແຄ່ ປາແຄ່ເປັນໆເລີຍວະ. ໂລໜຶ່ງ 60 ພັນ. ມື້ເຊົ້ານີ້ຊື້ແລ້ວແມ ໄປຊື້ປາກົດແມ ແຕ່ວ່າຊອກປາແຄ່ບໍ່ເຫັນ. ມັນມາຕອນແລງ ມີແຕ່ຕອນແລງ. ແມ່ນ. ອໍ ເຈົ້າຊື້ເທື່ອໜ້າ ຊື້ຕອນແລງເດ້ ຈັ່ງມາຊື້ ບໍ່ຕ້ອງຊື້ຍາມເຊົ້າ. ມື້ຊິເມືອແລ້ວມາຊື້ຕອນແລງ ມື້ອື່ນເຊົ້າແລ້ວເມືອແມ່ນບໍ່? ແມ່ນ. ແຕ່ວ່າກໍຖືກໄດ໋ ໂລໜຶ່ງ 60 ພັນກີບນະ. ປາໃໝ່ ມັນໃຫຍ່ສຸດສ່ຳນີ້ບໍ່? ໃຫຍ່ ໃຫຍ່ກວ່ານີ້ຫວາ? ເອີຍ 20 30 ໂລ. ບໍ່? ໂອ້ ປາເພິ່ນມີແຕ່ປາສົດໆເລີຍ ສົດໆເບິດທຸກໂຕ. ແມ່ນ ສຸດຍອດ. ດຽວມື້ອື່ນວັນທິດເນາະ ມື້ວັນຈັນກັບ ມື້ວັນທິດມາຊື້ເນາະ. ມີຢູ່ເນາະ ມີຢູ່ເນາະ. ຈັກໜ້ອຍນຳສະໝູນເນາະເດ້ ມີເລື້ອຍໆ ເບິ່ງ ປາໂຄດຫຼາຍເລີຍ ໂຄດຫຼາຍເລີຍ. ວ່າຢູ່ທ່າແຂກຫຼາຍແລ້ວ ລຸງເດນມາເຈີຢູ່ນີ້ເປັນຈັ່ງໃດ? ອັນນີ້ແຄ່ເດີນເຂົ້າມານິດໜ້ອຍເອງນະ ຍ່າງເຂົ້າມາໜ້ອຍດຽວເລີຍນີ້. ເບິ່ງປາຕອງນະ ໂຄດໃຫຍ່ເລີຍ ປາຕອງ. ປໍ ປານີ້ແມ ເບິ່ງໃຫ້ເບິ່ງສ່ຳແຂນ ແທກສ່ຳແຂນ ໂຕເທົ່າເດັກອະ. ໂອ້ ປາໃນໃຫຍ່ມາກ ປາມັນປະມານ ມືຫົວ ຫຼາຍອີ່ຫຼີວ່າປາເນາະ ເມືອງແຫ່ງປາອີ່ຫຼີເນາະ. ຫອຍທະເລວ່າ ໂອ້ ປາດຸກນາ 75 ປາດຸກນາໂຕໃຫຍ່ວະ. ໂອ້ ປາ ປາໂຖ ງາມເນາະ. ປາໜ້າອະລ່ອຍມາກນະ. ປາຫຍັງ? ປາເສື່ອມນ້ອຍ ໄມ່ໃຫຍ່ນະ ໄມ່ນ້ອຍນະ. ມັນຕ້ອງສ່ຳນັ້ນບໍ່? ທອດກະທຽມ ໃຫຍ່ຢູ່ ແຕ່ວ່າມັນໄດ້ມາສ່ຳນີ້ ໂລລະໂລ ໂລປາຍກໍມີ. ໂອ້ ໂອ້ ຫຼາຍໆໆໆ. ໄປລະ ຢູ່ໃສ? ອໍ ສະບາຍດີຊາວລາວໃຕ້. ໂອ້ ປາ ມັນ ສົດໆເລີຍ ມີແຕ່ປາງາມໆເນາະ. ປານີ້ປີ້ງແຊບເດ້ໂຕໂຕ. ປາເສື່ອມບໍ່? ໂຕໃຫຍ່ນະ. ປາເສື່ອມ ປາເສື່ອມ 15 ພັນກີບ. ທອດກະທຽມທີ່ໄທນະ. ໂອ້ຍ ທອດກະທຽມນະພີ່ນ້ອງເອີຍ. ສຸດຍອດ. ຢາກກິນເຂົ້າອີກແລ້ວນະ. ນີ້ປານີ້ແມ່ນບໍ່ ງາມໆໄໝ? ງາມຫຼາຍ ງາມຫຼາຍ. ຜັກຫວານ ຫອຍ. ໂອ້ ເອົາໂລດ ຂ້າງໜ້າອີກເຍອະ. ເອີ ວ່າມັນໜ້ອຍ ວ່າມັນໜ້ອຍ ມັນຫຼາຍເດ້ນີ້. ໂອ້ ນີ້ແມ່ ປານີ້ແມ່ທີ່ເຮົາມັກແມ່. ປານີ້ແຫຼະເຮົາມັກ ປາຂຽວໄກ່. ຂາຍຈັ່ງໃດນີ້? ໂລ 30 ໂລໜຶ່ງ 30 ພັນກີບ. 90 ບາດ ໂລ 100 ແຕ່ວ່າໂຕບໍ່ຄ່ອຍໃຫຍ່ປານໃດເນາະ. ແຕ່ສ່ຳນີ້ ແຊບໆເລີຍນີ້. ດຽວຊື້ໄປຊອກປີ້ງກິນຢູ່ແຄມທາງແຖວໃດແຖວໜຶ່ງໄປ. ຫຼາຍຄັກຢູ່ ລຸງເດນພາໄປເບິ່ງ. ສ່ວນຫຼາຍເປັນປາເພຍເນາະ ລຸງເດນເນາະ. ສ່ວນຫຼາຍປາເພຍເປັນສ່ວນໃຫຍ່ ປາເພຍ ປາໂລ 25 ພັນກີບ. ປາເພຍໂລ 25 ປາເພຍໂລ 25. ໂອ້ ປາໝູກໍຫຼາຍໆວະ ປາເພາະ ນີ້. ໂອ້ໂທ້ ຂໍໂທດ ໄປດູນະ ປາແນວນະ. ຮະ? ເອົ້າ ບໍ່ແມ່ນນັ້ນຫວາ? ເຄີຍເຫັນອະ ບໍ່ແມ່ນປານັ້ນຫວາ? ປາໄຫຼໄຟຟ້າບໍ່ແມ່ນບໍ່? ໂຕໃຫຍ່ຄັກ. ປາໄຫຼໄຟຟ້າຫວາ? ປາຫຍັງ? ອີ່ຫຼີນີ້ບໍ່? ປາໄຫຼໄຟຟ້າ ມັນຕາຍແລ້ວຫວາ? ຕາຍລະ. ຕາຍແລ້ວ. ມັນຈະຊັອດໄໝນີ້? ມັນດູເບັດຍັງຄາປາກຢູ່ເລີຍ. ໃສ່ເບັດເອົາຫວາ? ກິນເບັດຄ່ະ. ເອົາຢູ່ໃສ? ເຂົາໃສ່ຢູ່ໃສ? ຂອງເອົາພຸ້ນແດ່. ປາຫຍັງຄັບນີ້? ຮະ? ປາຫຍັງຄັບນີ້? ປາໄຫຼ. ປາໄຫຼ ປາໄຫຼ ປາໄຫຼໄຟຟ້າບໍ່? ແມ່ນ. ມັນຊັອດໄດ້ອີ່ຫຼີນີ້ຫວາ? ບໍ່ ບໍ່ ບໍ່. ເຂົາຈັບໄດ້ບໍ່? ເຂົາຈັບໄດ້ບໍ່? ຈັບແມ່. ເຫັນແຕ່ປານີ້ ບໍ່ເຄີຍເຫັນຊັອດ. ປາ ປິ່ນທ້ອງມັນ ເອີ ປາໂທ້ ຍາວອີກວ່າ ປະມານແມັດ. ນີ້ມັນຊິເປັນພະຍານາກເດ້ເນາະ. ໜັກມາກເລີຍ. ປະມານຈັກໂລພີ່ເຄນ? ໂອ້ຍ ຫຼາຍໂລຢູ່. ມັນພະຍານາກແລ້ວນີ້. ຂາຍ ຂາຍຈັ່ງໃດ? ໂລໜຶ່ງແສນປາຍ. ຂາຍເປັນກິໂລເນາະ. ແພງ ບໍ່ອີ່ຫຼີ ມັນກໍບໍ່ຄ່ອຍໄດ້ມັນແມ່ນບໍ່? ມັນດົນເດເທື່ອໜຶ່ງ. ໂຕນີ້ກໍຫຼາຍແສນຢູ່ເນາະ ໂຕນີ້ເນາະ. ມັນບໍ່ແມ່ນຮອດ 5 ໂລ. ໂລເປັນແສນເລີຍນະ. ກິໂລລະແສນກວ່າ. ໂລລະ 300 ອະ. ຕົວໜຶ່ງກໍ 3 ໂລ ມີເຖິງ 5 ໂລມັ້ງ. ເກີນ 5 ໂລໄດ້. 5 ໂລ. ເອີ 5 ແສນກວ່າ. ໜ້າມັນ ກໍເກືອບລ້ານ. ໂຕໜຶ່ງນະ ເກືອບ 4000 ບາດ. ໂອ້ຍ ແປວ່າປາ ໂຕນີ້ນະ ລາຄາດີ ແຕ່ວ່າ ເອົາໄປເຮັດກິນນະ ເປັນລ້ານ. ອະລ່ອຍ ອະລ່ອຍ. ໂອ້ ເອົາໄປ ເອີ້ນວ່າເປັນລ້ານ. ເອີ ກິນ ປານີ້ກໍໂຕບັກໃຫຍ່ເດ້ ໂຕນີ້ກໍ ໂອ້ ໄດ້ປາຫຍັງ? ປາໃຫຍ່ໆເນາະ. ປາເນື້ອອ່ອນ. ປາເນື້ອອ່ອນ. ວ້າວ ທຳໄມມັນໃຫຍ່ຂະໜາດນີ້? ບ້ານເຮົາບໍ່ມີໃຫຍ່. ສຸດຍອດອີ່ຫຼີ ມີແຕ່ປາແປກໆ. ໂອ້ ໂຕນີ້ນະ. ໂອ້ ໂຕນີ້ແປກແທ້. Amazing ຄັກຂະໜາດ ບໍ່ເຄີຍເຫັນ. ຂະໜາດຄົນນີ້ຍັງບໍ່ຮູ້ຈັກເລີຍ. ຂະໜາດແມ່ກໍບໍ່ເຄີຍເຫັນບໍ່ແມ່? ແມ່ກໍບໍ່ເຄີຍເຫັນ. ເອີ ເຫັນບໍ່? ແມ່ລາວກໍບໍ່ເຄີຍເຫັນ. ເອີ ຄືຊິແພງນະ. ໂອ້ ອັນນີ້ໄດ້ນະ. ໂຄດ ໂຄດ ໂຄດເລີຍ ໂຕນີ້ສຸດຍອດເລີຍ ສຸດຍອດເລີຍ. ແລ້ວກໍປາ ພວກປາເພ້ຍ ປາເປາະ ປາຫຍັງຫຼາຍ. ເອີ ແຕ່ວ່າເຫັນສິ່ງທີ່ໂຕຢາກເອົາໄປເຮັດກິນເນາະ ມີປານະ ປາໝູ ມັກປາໝູ ແຕ່ວ່າອັນນີ້ກໍບໍ່ຮູ້ຊິໄປເຮັດກິນຫຍັງວະ ມັນໃຫຍ່ເກີນໄໝ? ໂອ້ ຈັກໂລໂຕໂຕ້ ປະມານກີ່ກິໂລ? 5 ໂລຂຶ້ນ ນີ້ນະ. 5 ໂລ ເກືອບລ້ານອະ ເກືອບລ້ານກີບອະ. ລ້ານກີບ 3000 ກວ່າ. ເອົາໄປເຮັດຫຍັງກິນ ຕົ້ມບໍ່ ຫຼືໄປລາບ? ມັນຕ້ອງ 10 ຄົນ 20 ເອີ ຄົນທີ່ນີ້ເຂົາກໍຍັງໄມ່ຮູ້ຈັກນະ. ເອົາຊາຊິມິເນາະ ກິນແບບ ກິນສົດໆ ແບບປາໄຫຼຍີ່ປຸ່ນນີ້ນະ. ໂຊຍຸຫວາ? ເອີ ໂຊຍຸ. ຕ້ອງໃຊ້ເຕົາພິເສດ. ຮະ? ໃຫຍ່ໆ ເຕົາໂຮງຮຽນນັ້ນແຫຼະ. ບໍ່ ຮ້ານແລ່ເນື້ອອອກມາແລ້ວກໍເອົາວາຊາບິ ຊື້ວາຊາບິໃສ່. ແຊບມາກ. ໄມ່ເຄີຍເຫັນເລີຍ. ນີ້ຖ້າເກີດເຮົາ ໂອ້ ຈະກິນໄມ່ໝົດເລີຍສາມຄົນອະ. ຊື້ແຊໄດ້ບໍ່? ແຕ່ວ່າລ້ານໜຶ່ງພຸ້ນວະ. ແຊບແມ່ ລ້ານໜຶ່ງອະ. ແຊບຫຼາຍ ເຮັດຕົ້ມຍຳ. ມີສາມຄົນນີ້ກິນສາມມື້ກໍບໍ່ເບິດຕິບໍ່? ເອີ ພຸ້ນນະ ປາເນື້ອອ່ອນນະ. ຍາວໆ ທໍ່ກັນເດ້ນີ້ ຍາວທໍ່ກັນ. ເຫັນຕົວນ້ອຍໆ ປາເນື້ອອ່ອນ. ສຸດຍອດອີ່ຫຼີວະ. ນ້ຳຂອງວະ? ເອີ ປາກະເບນນ້ຳຈືດ ປາຊະອີ້. ໂອ້ ໃສ່ຖົງ ມີຄົນຊື້ແລ້ວຕິຫັ້ນ? ບໍ່ ເອົາແມ່ ບໍ່ ແມ່ ປາບູ ອັນນີ້ປາບູເນາະ. ປາອັນນັ້ນ ປາຫຍັງ ເອີ້ນປາຫຍັງ? ກະເບນນ້ຳຂອງໃຊ່ປະ? ແມ່ນ ແຊບ ປາ ປາໄລ ປາຟາໄລ. ໂອ້ ປາຟາໄລ ກໍຄືປານ້ຳຈືດ ປາກະເບນເນຍ. ປາກະເບນ. ໂອ້ຍ ມັນກໍກົວ ມັນເປັນໂລ ໂລສອງ ໃຫຍ່ອີ່ຫຼີເນາະ. ຖ່າຍເລີຍ ຖ່າຍເລີຍ ເອົາຖ່າຍພາບນີ້ ອີກແລ້ວ ປານີ້ແມ່ ຕົວນີ້ ປາຫຍັງ ພີ່ເຄນຮູ້ບໍ່? ເຂົາບອກວ່າປາ ສີມັນງາມ ປາເອີ້ນຫວາ ປາເອີ້ນ. ປາໂຈກ ນີ້ປາກົດນະ ສຸດຍອດ. ໂອ້ໂຫ ໃຫຍ່ຄັກ ແຕ່ວ່າສີມັນງາມເນາະ. ສວຍ ສວຍ ສີງາມໆ ສຸດຍອດ ອະລັງການ. ເຮັດຈັ່ງໃດເອົາວະ ຄືວ່າໄດ້ຫຼາຍ ບໍ່ໄດ້ຫຼາຍກະດອກກະເດຍ ມັນມີຫຼາຍປານນັ້ນເນາະ. ຕາງຶດເນາະ ຄົນເອົາກະຈັກເອົາໄດ້ຈັ່ງໃດໄດ້ແລ້ວ. ໂອ້ຍ ເບິ່ງວິທີເພິ່ນຄົວປາ ແບບຄືຢູ່ອິນເດຍເລີຍ. ອິນເດຍເຂົາກໍຄົວແບບນີ້ໄໝ? ໄດ້ໜັງນຳແມ່ນບໍ່ແນວນັ້ນ? ແບບນີ້ບໍ່ໄດ້ໜັງໄງ. ບໍ່ໄດ້ໜັງຫວານີ້? ໂອ້ ຕົວນີ້ ເອີ ຄົວແບບເມື່ອກີ້ແມ່ນໄດ້ໜັງບໍ່ ຫຼືບໍ່ໄດ້? ໄດ້ຢູ່. ໂອ້ ໄດ້ໜັງເລີຍເນາະ. ຄັນເຮົາເອົາເບິດເກັບຫັ້ນ ເອົາໜັງໄປລວກເອົາ ຕົວນັ້ນຍັງໄດ້ເບິດ. ໂອ້ ນີ້ບໍ່ ເພິ່ນຄົວແບບຄືຢູ່ອິນເດຍເລີຍ. ອິນເດຍຄົວແບບນີ້ແຫຼະ. ໂອ້ ເກັ່ງເນາະ. ຄັນເຮົາເຮັດນີ້ມັນຊີ້ນອອກເບິດເລີຍເດ້ນະ. ເອີ ເສຍດາຍປາແຂ້ ຢາກໄດ້ປາແຂ້ມາກິນ. ດຽວມື້ກັບຈັດປາແຂ້ມາກິນແນ່ນອນ. ປາໂທ້ ມານີ້ຕ້ອງກິນປາເດີ. ເປັນໂລສອງກໍໄດ້ບໍ່ອ້າຍ? ເອີ 30 ພັນອ້າຍ. ມີແຕ່ປາທຳມະຊາດທັງນັ້ນ ສົດໆ ໃໝ່ໆ. ປອກ ບາດນີ້ ປາເດີ ປາເດີ ປາ 25 25. ປາເພິ່ນຈະເອົາມາເປັນລັງເປັນລັງເລີຍ ແກັດໂຟມເປັນແກັດໂຟມແລ້ວນີ້ ໂຕໃຫຍ່ໆ ໃຫຍ່ໆ ເບິ່ງແຕ່ເຂ່ງນະ ຄວາມໃຫຍ່ສ່ຳໃດ. ແຕ່ຍອມຮັບວ່າສົດອີ່ຫຼີ ປາເອົາມານຳຍັງລອຍຢູ່ກໍມີເດ້. ພາມາເບິ່ງແບບຍັງລອຍຢູ່ ຍັງເໜັງ ຍັງລອຍຢູ່. ໂອ້ ອຍດີ້ນແດວໆໆ. ລຸງເດັ່ນວ່າຢາກໄດ້ປານັ້ນ ປາພອນໄໝ? ຍອດ. ມື້ເຊົ້ານີ້ເຮົາກໍຊື້ໄປແລ້ວຊຸດໜຶ່ງເນາະ ຮອບທີສອງກິນປາອີກບໍ່ນີ້? ປາກົດໂຕໃຫຍ່ວະ ແຕ່ໂຕຢູ່ຫັ້ນສົດກ່ອນເນາະ. ນີ້ ນີ້ແມ ນີ້ແມ ໃຫ້ເບິ່ງເປັນລັງແລ້ວນີ້ແມ ເປັນລັງ ເປັນລັງແລ້ວນີ້ເລີຍ. ສຸດຍອດ ອະລັງການງານສ້າງ. ນີ້ເພິ່ນແລ່ປາ ແລ່ເກັ່ງ ແລ່ເກັ່ງ ມືອາຊີບ ແລ່ທຸກມື້ເນາະ. ໃສ່ເສີເຄື່ອງໃນມັນຫັ້ນ ໂອ້ ແຊບໆເລີຍ. ເອົາໄປໝົກ ໝົກໝໍ້ ໝົກຫຍັງ ສຸດຍອດນະ. ມີດເຂົ້າດີ ປວດ ປວດ ປວດ. ຂຽດນ້ອຍ ບໍ່ນ້ອຍ ໃຫຍ່ເຕີບເດ້. ໂອ້ ປາຫຍັງໂຕລາຍໆນັ້ນ? ປາເສືອ ປາເສືອ ປານ້ຳຈືດຫວາ? ປານ້ຳຈືດຫວາ? ເອີ ປານ້ຳຈືດ ນຶກວ່າປາ ຂ້ອຍເຫັນເນາະ ປາເສືອ ລາຍຄືເສືອ ເອີ້ນປາເສືອ. ຂຽດຫຼາຍອີ່ຫຼີ ຂຽດນີ້ຫ້ອຍເປັນແຖວເປັນແຖວໜ້ອຍເລີຍ. ຄັນມັນຕາຍກໍເຮັດແຫ້ງແລ້ວນີ້. ຫອຍ ເປັດໄກ່ກໍຂັງເປັນຊຸ້ມເປັນຊຸ້ມ ບ້ານໆ. ຊາວບ້ານເພິ່ນກະເດີນທາງມາແຕ່ນອກເມືອງເນາະ ຫາປາຢູ່ນອກເມືອງ ແລ້ວກໍນຳມາຂາຍຢູ່ໃນເມືອງ ໃນຕົວເມືອງປາກເຊ ໃຊ່ໄໝ? ຂາຍແລ້ວ ແລ້ວກໍເມືອໄປຫາ ຜູ້ຫາກໍຫາ ຜູ້ຂາຍກໍຂາຍ. ຢູ່ທີ່ປາກເຊກໍ ອັນໄສ້ອົ່ວໄສ້ກອກ ກໍເປັນໄສ້ອົ່ວໄສ້ກອກທີ່ວ່າໂດ່ງດັງບ່ອນໜຶ່ງເນາະ. ດຽວຂໍເບິ່ງກ່ອນເດີ ເຫັນບໍ່? ດຽວສັງເກດເບິ່ງຈະເຫັນຫຼາຍໆເລີຍ. ທຸກຮ້ານຈະເຮັດໄສ້ອົ່ວໄສ້ກອກຂາຍແມ ໄສ້ອົ່ວປາກເຊ ໄສ້ກອກຫວານປາກເຊເນາະ. ອາຫານຂຶ້ນຊື່ອີກຢ່າງໜຶ່ງຂອງເມືອງປາກເຊເລີຍລະ. ເອົາ ຫຼາຍໆໆ. ໂອ້ ມີເພງຈັ່ງ ນີ້ອາຫານຂຶ້ນຊື່ຂອງເມືອງປາກເຊເລີຍເນາະ. ທຸກຮ້ານທີ່ຂາຍໝູຂາຍຫຍັງ ເຂົາຈະເຮັດໄສ້ອົ່ວໄສ້ກອກຫວານຂາຍ ແຊບເດ້. ຄົນຄືມາຫຼາຍແທ້ວະ ຄົນຫຼາຍອີ່ຫຼີ ຄົນຫຼາຍອີ່ຫຼີ. ຕອນເຊົ້າແຮງຊິຫຼາຍກວ່ານີ້ ອັນນີ້ຂະໜາດເປັນຕອນແລງປະມານ 5 ໂມງເນາະ. ໝູ ຂຽງໝູ ຂຽງໝູ. ປາໂທ້ ໂອ້ ຄົນຫຼາຍ ຄົນຫຼາຍ. ອັນນີ້ກໍເປັນພວກຜັກພວກຫຍັງເນາະ. ຊິຊອກເບິ່ງເມນູແປກໆ ແປກໆ ທີ່ວ່າສຳລັບເຮົາ ເຮົາຊິໄປຊອກບ່ອນເຮັດເມນູກິນກັນເບິ່ງວ່າມັນຊິໄດ້ຫຍັງເນາະ. ສ່ວນຫຼາຍມັນກໍເປັນຊີ້ນເປັນໝູຫຍັງນີ້ ເຮົາກໍກິນມາຫຼາຍແລ້ວແມ. ເຮົາຢາກໄດ້ປາ ໄດ້ທີ່ວ່າປາແປກໆ ໄປເຮັດກິນເນາະ. ນີ້ປາ ຂົ້ວໝີ່ ຂົ້ວໝີ່ ໝູຫັ່ນ ໄກ່ຫັ່ນ. ໄກ່ຫຼືເປັດວະ? ໄກ່ຫຼືເປັດນີ້? ໄກ່ໂຕເທົ່າໃດເນາະ? ໂຕໜຶ່ງ 30 ພັນ. ເອົາ ຖືກແທ້. ຕົວລະບໍ່? ເອີ ໂຕລະ 30 ໃຊ່ປະ? ເອີ ມັນໂຕບັກໃຫຍ່ເພິ່ນວ່າ. ແລ້ວກໍມີໝູພ້ອມນະ ໝູກອບໆ. ດຽວຍ່າງເລາະເບິ່ງກ່ອນ ຫາກິນເຂົ້າມາເມື່ອກີ້ນີ້. ໂອ້ ຢູ່ນີ້ຍັງໃຊ້ແບບນີ້ ຄືຍັງໃຊ້ລົດແບບນີ້ຢູ່ໃດ໋ ຍັງໃຊ້ລົດຂົນສົ່ງໂດຍສານເປັນສາມລໍ້ແບບນີ້ ຍັງເປັນເອກະລັກຂອງເມືອງປາກເຊຢູ່ຄືເກົ່ານີ້ ເຫັນບໍ່? ໃຫ້ສັງເກດເບິ່ງ ຈະເປັນລົດລໍ້ແນວນີ້. ໂດຍ ແປັບໜຶ່ງ ໄດ້ແລ້ວ ຖ່າຍຊື່ ນີ້ ນີ້ ນີ້ແຫຼະເອກະລັກຂອງປາກເຊ ທີ່ຍັງມີ ຍັງຫຼົງເຫຼືອຢູ່. ຍັງເປັນລົດແບບນີ້ຢູ່ ແບບມາເນາະ ກໍມາງ່າຍ ໄປງ່າຍ ສະບາຍນະເດ້. ຄືຈັ່ງຊີ້ ເອົາລົດ ເອົາເຄື່ອງຂຶ້ນແລ້ວກໍໄປ. ຍັງມີຢູ່ ແຕ່ວ່າຢູ່ຫຼາຍໆແຂວງບໍ່ມີແລ້ວ ບໍ່ເຫັນແລ້ວ. ແຕ່ວ່າຢູ່ໃນປາກເຊຍັງເປັນເອກະລັກຢູ່. ແຕ່ວ່າທີເດັດ ທີເດັດຢູ່ນີ້ຫຼູບໍ່ໜຶ່ງ ຜູ້ໃດເອົາ CBR ຜູ້ໃດມາເຮັດອີກໃດ໋. ເອີ CBR ໃນໄວພ້ອມໃດ໋ນີ້ ໄວພ້ອມໃດ໋ນີ້ນະ. ເອີ ບໍ່ທຳມະດາເດີ ມີທຸກຮູບແບບວະ. ນີ້ໆໆ ໄປແລ້ວ ໄປແລ້ວ. ເຂົາຮຽກວ່າອະໄລນີ້? ຮະ? ເຂົາຮຽກລົດຫຍັງນີ້? ບໍ່ຮູ້ກັນ ເອີ້ນວ່າລົດອີ່ຫຍັງອ້າຍນີ້? ສາມລໍ້. ມີແຕ່ລົດ ກໍສາມລໍ້ ບິກໄບເພິ່ນເດ້ມາເຮັດ. ເອີ ມີແຕ່ບິກໄບກໍມາເຮັດວ່າ. ຈິງໄຫວບໍ່? ມັນແຮງບໍ່? ຫຼືວ່າເມຍມາອິນເດຍ? ຮະ? ລົດອິນເດຍ ເອົາມາເຮັດເປັນສາມລໍ້ຮັບສົ່ງໂດຍສານ. ລອງຂັບເບິ່ງແດ່ ເອົາ ລອງເບິ່ງດູ. ຄືເວີຍ ຄືບໍ່? ຄືຢູ່ ຄືໄດ້ຢູ່. ພີ່ເຄນຂຶ້ນບໍ່? ລົດບໍ່ຂັບ ລົດບໍ່ຂັບ. ນີ້ແຫຼະເອກະລັກທີ່ຍັງຫຼົງເຫຼືອ ແລ້ວກໍຍັງດຳລົງໄປເລື້ອຍໆເນາະ. ຖ່າຍຮູບໃຫ້ທ່າໜຶ່ງເດ. ເທ່ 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 ເທ່. ຍອມຮັບວ່າຄົນນີ້ຫຼາຍອີ່ຫຼີເດີ ເພາະວ່າມັນເປັນຕະຫຼາດໃຈກາງເມືອງ ຕະຫຼາດໃຫຍ່ເນາະ ຄົນນີ້ຫຼາຍໆ. ຂາຍຜັກຂາຍໝີ່ ນ້ອງສາວ ຫາກໍເລີກໂຮງຮຽນໄດ້ນີ້ນະ ແມ່ນບໍ່? ເລີກໂຮງຮຽນມາບໍ່? ມາຂາຍເອງວະນີ້ ຫຼືວ່າຂາຍໃຫ້ແທນແມ່? ຂາຍໃຫ້ແມ່ ຂາຍແທນແມ່. ງາມບໍ່? ງາມຫຼາຍ ງາມຫຼາຍ. ຊື້ຜັກຊ່ອຍນ້ອງບໍ່? ລຸງເດັ່ນ ຊື້ຜັກຊ່ອຍນ້ອງບໍ່? ຄົນສາວປາກເຊບໍ່ນີ້? ຄົນປາກເຊເລີຍບໍ່ນີ້? ອີ່ຫຼີບໍ່? ມໍໃດແລ້ວ? ມໍ 7 ຊິຈົບແລ້ວ. ຈະເຂົ້າມະຫາວິທະຍາໄລ. ຫາໄປຮຽນຕໍ່ຢູ່ໃສ? ເທົ່າໃດນະ ສາວນ້ອຍ? ຍັງບໍ່ຮູ້. ສຽງປາກສຽງເວົ້າເປັນຕາຮັກເດ້ ຄົນປາກເຊນະ. ອີກແບບໜຶ່ງນະ. ແມ່ນ ມີເອກະລັກອີກ. ຮະ? ແກ້ມບອງ ແກ້ມບອງ. ສອງອັນດ້ວຍ. ສາວປາກເຊນີ້ແກ້ມຄົມຫຼາຍຄົນແລ້ວນະ. ໄມ່ ເຫັນໄໝ? ເຫັນກະເປົາປືນໄໝເດນະ? ໄປດິ ກະເປົາປືນເຫັນບໍ່? ໄປດິ. ຍອມຮັບປາຢູ່ນີ້ອີ່ຫຼີເນາະ ຂະໜາດຕອນແລງເດ້ນີ້. ນີ້ມີພວກປາຂອງລຸງເດັ່ນມັກພ້ອມນີ້ ມີພວກຫອຍພວກຫຍັງ ປາຄໍ່ ປາກຸ້ງ ປາລົດ ປາຫຼາດ ປາກະທິງ ລຸງເດັ່ນ ປາກະທິງອີກແລ້ວ. ຕະຫຼາດດາວເຮືອງຕອນແລງໃກ້ຊິຄ່ຳ ສຸດຍອດອີ່ຫຼີຫວາ. ປີ້ງກ້ວຍ ປີ້ງເຂົ້າ. ເອີຍ ເຮົາວ່າ ແຕ່ ລົດຈະອອກໄມ່ໄດ້ນະ ລືມ ອອກໄດ້ບໍ່ລະ? ໄດ້ຢູ່ ໄດ້ຢູ່. ໂຕໂຕ້ມາປະມານ 10 ກວ່າປີຫຼັງນີ້ ມັນບໍ່ເປັນແນວນີ້ແໝ ແຕ່ຕອນນີ້ມັນໂຄດໃຫຍ່ອະລັງການ. ເມືອງປາກເຊ ນະຄອນປາກເຊ ແຫ່ງປະເທດລາວເນາະ. ໄດ້ແວະຊື້ຢາຊື້ຫຍັງເດ. ໂອເຄ ຄລິບນີ້ເຮົາກໍຊິຝາກໄວ້ສ່ຳນີ້ກ່ອນ ດຽວຊິໄປອາບນ້ຳອາບໃນ ແລ້ວກໍຊິໄປເລາະແລ້ວ ແລ້ວກໍຊອກເຂົ້າຊອກນ້ຳກິນ ໜ້າຈະບໍ່ໄດ້ເຮັດຂອງຢູ່ຂອງກິນເນາະ ພີ່ເຄນ ລຸງເດັ່ນເນາະ. ມື້ນີ້ເນາະ ເມື່ອຍຫຼາຍລະ. ແຕ່ວ່າຫຼັງຈາກວັນສອງວັນໄປໄດ້ເຫັນຄລິບ ແມ່ນ ໆ ຊ່ອງຂອງໂຕໂຕ້ໃນການ ເຮັດຢູ່ເຮັດກິນ ວັດຖຸດິບມາທຳກິນກັນ ເພາະວ່າຢູ່ນີ້ມັນຫຼາຍ ປາສົດແລ້ວມາເອົາແຕ່ຈຸ້ມ ແມ່ນ ຈຸ້ມກັບໝ່າລ່າ ເພາະວ່າຈຸ້ມກັບນ້ຳ ຈິ້ມຊີຟູດ ມັນຫຼາຍ ມາຮອດແຫຼ່ງຂອງມັນແລ້ວ ເຮົາຕ້ອງຈັດເມນູ. ໄມ່ແນ່ ພรุ่ງນີ້ເຊົ້າໃຊ່ໄໝ? ໃຊ່ ຈັດເມນູ ແມ່ນໆໆໆ ຈັດກັນເຕັມໆ ລໍເບິ່ງ ລໍເບິ່ງຄລິບເຕັມໆເນາະ. ເຈີກັນຄລິບໜ້າ ຄັບ ຄລິບນີ້ໄວ້ສ່ຳນີ້ກ່ອນ ສະບາຍດີ ບາຍບາຍ ສະບາຍດີ ໂອເຄ ນີ້ຈຳຊື່ໄດ້ໄໝ? ບໍ່ຮູ້.